ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܡܘܩܘܝܐ ܝܠܗ ܠܒܝ ܒܐܠܗܐ ܒܪܝܢܝ، ܒܬ ܫܒܚܢ ܘܒܬ ܙܡܪܢ ܐܘܦ ܐܝܩܪܗ. ܪܘܫ ܩܝܬܪܐ ܘܟܢܪܐ ܒܬ ܪܥܫܢ ܒܨܦܪܐ، ܘܒܬ ܫܟܪܢ ܐܠܘܟ ܓܘ ܛܝܦ̈ܐ ܡܪܝܐ، ܘܒܬ ܙܡܪܢ ܐܠܘܟ ܓܘ ܡܠܬ̈ܐ. ܣܒܒ ܓܘܪܬܐ ܝܠܗ ܘܡܥܠ ܫܡܝܐ ܝܠܗ ܫܦܩܬܘܟ ܡܪܝܐ، ܘܗܪ ܩܝܥܐ ܝܠܗ ܣܪܣܬܘܬܘܟ. ܪܘܡ ܥܠ ܫܡܝܐ ܐܠܗܐ، ܘܥܠ ܟܠܗ ܐܪܥܐ ܗܘܝ ܐܝܩܪܘܟ. ܐܡܝܢ. ܡܢ ܕܐܢܐ ܚܒܪ̈ܢܐ ܕܡܙܡܘܪܐ ܒܕܪܫ ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܟܠܘܟܘܢ ܡܘܚܒ̈ܝ ܐܝܟܐ ܕܝܬܘܢ. ܒܗܝܒܝ ܝܘܢ ܓܘ ܕܐܗܐ ܣܗܡܐ ܕܚܘܪܙܢ، ܟܠܢ ܡܘܕܠܐ ܒܬ ܗܘܚ ܓܘ ܚܙܘܪܐ ܕܐܠܗܐ ܒܡܨܥܝܘܬܐ ܕܡܪܢ ܝܫܘܥ ܡܫܝܚܐ ܗܘ ܕܡܐ ܕܫܘܦܚ ܠܗ. ܗܕܝܐ ܡܨܝܚ ܐܘܦ ܐܢ ܕܝܚ ܪܒܐ، ܒܠܟܢ ܐܝܬܢ ܪܚܩܚ ܡܘܕܠܐ ܘܬܝܒܚ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܟܠܢ ܒܬ ܗܘܚ ܓܘ ܚܙܘܪܐ ܕܐܠܗܐ ܡܘܕܠܐ، ܩܕ ܚܙܚ ܡܘܕܝ ܝܠܗ ܐܠܗܐ ܗܘܕܪܐ ܩܬܢ. ܒܥܝܚ ܪܘܚܗ ܩܕܝܫܐ ܦܪܦܘܠܚ ܒܝܗ، ܐܘܢ ܗܘܝ ܡܗܕܝܢܐ ܘܡܠܦܢܐ ܩܬܢ، ܘܐܘܢ ܒܪܟ ܠܗ ܗܡܙܡܢ ܘܒܪܟ ܠܗ ܫܡܥܬܐ ܕܐܕܝܘܡ ܝܘܡܐ. ܡܘܚܒ̈ܝ، ܩܕܡ ܟܡܐ ܝܘܡܢ̈ܐ ܙܘܝܚ ܠܢ ܒܥܐܕܐ ܕܦܢܛܩܘܣܛܐ. So ܐܕܝܘܡ ܒܬ ܐܬܚ ܗܡܙܡܚ ܒܘܬ ܥܐܕܐ ܕܦܢܛܩܘܣܛܐ. ܐܗܐ ܥܐܕܐ ܩܕ ܝܗܘܐ ܚܕ ܥܐܕܐ ܕܝܗܘܕܝ̈ܐ ܝܥܒܕܝ ܗܘܘ ܠܗ celebrate 50 ܝܘܡܢ̈ܐ ܡܢ ܒܬܪ ܥܐܕܐ ܕܦܨܚܐ. ܩܕ ܫܡܗ ܒܩܪܝܘ ܝܢܐ Pentecost، ܝܥܢܝ ܦܢܬ ܝܠܗ 50، ܝܠܗ 50 ܝܘܡܢ̈ܐ. ܐܚܢܢ ܗܠܒܬ 50 ܝܘܡܢ̈ܐ ܡܢ ܒܬܪ ܥܐܕܐ ܕܩܝܡܬܐ ܕܡܪܢ ܟܐ ܙܝܚܚ ܠܗ. ܐܕܝܘܡ ܒܬ ܐܬܚ ܗܡܙܡܚ ܡܘܚܒ̈ܝ ܒܘܬ ܕܐܗܐ ܝܘܡܐ. ܩܡ ܟܠ ܡܢܕܝ ܝܕܥܚ ܐܗܐ ܝܘܡܐ، ܩܐ ܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ، ܝܗܘܐ ܡܘܠܕܐ ܕܥܕܬܐ ܕܡܫܝܚܐ ܥܠ ܦܬܐ ܕܐܪܥܐ. So ܚܕ ܝܘܡܐ ܓܘܪܐ ܝܗܘܐ، ܕܐܟܝ ܗܘܐ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܓܘ ܒܝܬ ܠܚܡ، ܗܕܟ ܡܘܠܕܐ ܕܥܕܬܐ ܕܡܫܝܚܐ، ܩܕ ܕܝܚ ܐܡܪܐ ܟܠܘ ܕܡܫܝܚܐ، ܦܓܪܐ ܕܡܫܝܚܐ، ܗܘ ܝܘܡܐ ܦܝܫܐ ܝܠܗ ܝܠܝܕܐ ܥܠ ܦܬܐ ܕܐܪܥܐ ܐܝܟ ܚܕܐ ܥܕܬܐ. ܩܐ ܒܘܬ ܗܕܟ ܒܬ ܐܬܚ ܓܫܩܚ ܩܡܘ، ܒܡܘܕܝ ܗܓܬ ܒܬ ܐܬܚ ܓܫܩܚ ܥܠ ܕܐܗܐ ܝܘܡܐ ܡܘܚܒ̈ܝ. ܒܥܝܚ ܚܙܚ ܐܝܓܗ ܕܡܫܝܚܐ ܫܘܬܐܣܐ ܠܗ ܥܕܬܗ، ܡܘ ܐܝܬ ܗܘܐ ܓܘ ܕܗܝ ܥܕܬܐ؟ ܩܡܘ ܚܕܟܡܐ ܓܢܬ̈ܐ، ܚܕܟܡܐ ܓܢܬ̈ܐ، 120 ܓܢܬ̈ܐ ܝܗܘܐ، ܒܗܝܟ ܡܢܕܝ ܠܝܬ ܗܘܐ ܠܗܘܢ، ܐܝܢܐ ܫܘܠܢ̈ܐ ܓܘܪ̈ܐ ܘܓܢܒܪ̈ܐ ܥܒܕ ܠܗܘܢ. ܐܚܢܢ ܐܕܝܘܡ ܝܘܡܐ ܪܒܐ ܡܢܕܝܢ̈ܐ ܓܢܒܪ̈ܐ ܐܝܬܠܢ، ܡܨܝܬ̈ܐ، ܐܝܢܐ ܪܘܒܐ ܕܗܘ ܦܘܠܚܢܐ ܕܝܗ ܘܐܢ ܡܢܕܝܢ̈ܐ ܓܢܒܪ̈ܐ ܠܐ ܝܘܚ ܡܨܝܐ ܥܒܕܚ ܠܗܘܢ. ܩܐ ܒܘܬ ܗܕܟ ܒܬ ܐܬܚ ܘܓܫܩܚ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܡܫܝܚܐ ܐܝܬ ܗܘܐ ܒܚܙܝܐ ܝܗܘܐ ܘܒܥܝܐ ܝܗܘܐ ܓܘ ܕܗܝ ܥܕܬܗ ܩܕܡܝܬܐ ܩܕ ܝܗܘܐ ܒܢܝܐ، ܗܝ ܫܘܬܐܣܐ، ܗܝ ܓܡܥܬ ܕ120 ܓܢܬ̈ܐ، ܡܘ ܐܝܬ ܗܘܐ ܓܘܗ، ܩܕ ܝܗܘܐ ܚܕ ܢܡܘܢܐ، ܚܕ ideal church، ܐܬܚ ܓܫܩܚ ܩܕ ܐܚܢܢ ܒܓܢܢ ܝܠܦܚ ܡܢܗ ܕܐ. ܐܝܟ ܕܒܝܕܥܝܐ ܝܬܘܢ ܡܘܚܒ̈ܝ، ܐܢܐ ܒܚܫܒܢ ܘܪܩܝ ܡܘܢܫܝܠܝ ܬܡܐ. ܗܐ ܕܘܠܗ ܠܐܟܐ ܡܚܠܝܬܐ. ܒܣ ܐܢܐ ܗܘ ܝܘܡܐ ܕܦܢܛܩܘܣܛܐ ܐܝܟ ܕܐܡܪܚ، ܓܘ ܐܘܪܫܠܡ، ܚܙܝܡܘܢ ܡܕܒܪܢܘܬܐ ܕܐܠܗܐ ܟܡܐ ܝܠܗ ܓܢܒܪܬܐ. ܓܘ ܐܘܪܫܠܡ ܬܡܐ ܐܗܐ ܥܐܕܐ ܙܝܘܚܐ ܗܘܐ، ܟܬܒ̈ܐ ܒܐܡܪܐ ܝܢܐ ܒܠܟܐ ܕܩܘܪܒܐ ܕ1 ܡܠܝܘܢ ܝܗܘܕܝ̈ܐ ܐܬܝܐ ܗܘܘ ܓܘ ܐܘܪܫܠܡ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܟܠܗ ܐܡܘܬ̈ܐ ܕܐܝܬܢ ܓܘ ܕܘܢܝܐ. ܐܬܝܐ ܝܢܐ ܓܘ ܐܘܪܫܠܡ ܙܝܘܚܐ ܒܕܐܗܐ ܝܘܡܐ. So ܐܝܬ ܗܘܐ ܬܦܩܝܬ̈ܐ، ܐܝܬ ܗܘܐ ܚܘܪܙܐ ܦܪܝܫܐ ܦܪܝܫܐ، ܐܢܫܐ ܒܬܦܩܐ ܒܐܒܗ̈ܐ، ܐܝܬ ܗܘܐ ܨܠܘܝܬ̈ܐ ܘܫܒܚܝܬ̈ܐ، ܘܟܠܗ ܐܢܐ ܥܒܕ̈ܐ ܦܪܝܫܐ ܦܪܝܫܐ ܕܐܢܐ 1 ܡܠܝܘܢ ܢܘܟܪܝܐ ܐܬܝܐ ܡܢ ܟܠܗ ܕܘܢܝܐ ܓܘ ܐܘܪܫܠܡ. ܐܝܢܐ ܗܘܫܐ ܕܟܠܗ ܐܢܫܐ ܕܝܗܘܐ ܓܘ ܐܘܪܫܠܡ ܠܐ ܝܗܘܐ ܥܠ ܡܢܕܝ ܐܚܪܢܐ ܫܒܘܩ ܡܢ ܐܢ 120 ܓܢܬ̈ܐ ܕܝܗܘܐ ܝܬܝܒܐ ܓܘ ܥܠܝܬܐ، ܡܢ ܣܒܒ ܚܕ ܡܢܕܝ ܥܓܒܢܐ ܚܙܐ ܠܗܘܢ. ܗܘܫܐ ܕܟܠܗ ܐܘܪܫܠܡ ܝܗܘܐ ܥܠ ܕܐܢ 120. ܩܐ ܗܕܟ ܓܘ ܟܬܒܐ، ܒܬ ܐܬܚ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܝܢ ܦܘܠܚܢܐ ܕܫܠܝܚ̈ܐ، ܩܦܠܐܘܢ 2، ܐܗܐ ܡܢܕܝ ܦܝܫܐ ܝܠܗ ܟܬܝܒܐ. ܪܒܐ ܒܥܝܢ ܩܕ ܩܪܝܬܘܢ ܝܠܗ، ܡܢ ܣܒܒ ܥܕܢܐ ܪܒܐ ܠܝܬ ܠܢ، ܠܐ ܒܥܝܢ ܟܠܗ ܓܪܓܐ ܩܪܢ ܠܗܘܢ. ܐܚܟܝ ܠܐܟܐ ܓܘ ܩܦܠܐܘܢ 2، ܟܬܒܐ ܕActs ܝܢ ܦܪܟܣܝܣ ܕܫܠܝܚ̈ܐ، ܒܬ ܩܪܝܬܘܢ ܝܠܗ ܩܨܬ ܕܦܢܛܩܘܣܛܐ، ܩܕ ܗܘ ܝܘܡܐ ܡܘܕܝ ܝܠܗ ܗܘܝܐ، ܩܕ ܕܐܟܝ ܝܗܘܐ ܓܡܝܥܐ ܐܢܐ 120 ܩܕ ܝܗܘܐ ܬܠܡܝ̈ܕܐ ܥܡܗ، ܡܪܬܝ ܡܪܝܡ ܝܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܓܡܝܥܐ ܗܘܐ ܓܘ ܥܠܝܬܐ، ܕܐܟܝ ܐܡܪܚ ܦܘܚܐ ܚܝܠܢܐ ܗܘܝܐ ܝܠܗ، ܡܚܒܘܪܢ ܒܫܝܫܐ ܝܠܗ. ܚܪܬܐ ܕܒܚܙܝܐ ܝܢܐ ܡܐܟ ܢܘܪܐ، ܠܫܢܐ ܕܢܘܪܐ ܒܐܬܝܐ ܗܘܐ ܥܠ ܟܠ ܚܕ ܡܢܗ ܐܢܐ 120 ܓܢܬ̈ܐ. ܘܝܠܗ ܚܕ ܡܢܕܝ ܥܓܒܢܐ ܩܕ ܟܠܗ ܗܘܫܐ ܕܐܢܫ̈ܐ ܕܝܗܘܐ ܓܘ ܐܘܪܫܠܡ، ܪܥܫ ܠܗܘܢ ܒܕܐܗܐ ܡܢܕܝ ܘܐܬܐ ܠܗܘܢ ܚܙܝ ܩܕ ܡܘܕܝ ܝܠܗ ܬܡܐ. ܗܕܝܐ ܡܘܚܒ̈ܝ ܒܬ ܐܬܚ ܘܓܫܩܚ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܓܘ ܕܗܝ ܥܕܬܐ ܩܕܡܝܬܐ ܕܡܫܝܚܐ ܫܘܬܐܣܐ ܠܗ، ܡܘܕܝ ܝܗܘܐ ܡܢܕܝܢ̈ܐ ܕܒܥܝ ܗܘܘ ܠܗܘܢ ܕܗܘܝ ܓܘܗ ܩܕ ܡܨܝܐ ܗܝ ܥܕܬܐ ܗܘܝܐ ܚܕ ܐܣܒܒ، ܚܕ tool ܩܕܝܫܐ ܒܐܝܕܬܐ ܕܐܠܗܐ، ܩܕ ܗܝ ܥܕܬܐ ܐܠܗܐ ܡܨܝ ܡܦܠܚ ܠܗ ܩܐ ܚܩܪܐ ܕܝܗ، ܓܪܘܣ ܠܗ ܡܠܟܘܬܐ ܕܝܗ، ܚܝܠܢ ܠܗ ܘܡܝܬܝ ܐܢܫ̈ܐ ܐܚܪܢܐ ܩܐ ܡܫܝܚܐ. ܡܨܝ ܠܗ ܥܒܕ ܠܗ ܒܕܗܝ ܥܕܬܐ ܩܕܡܝܬܐ. ܬܝܡܘܢ ܚܙܚ ܡܘܕܝ ܝܗܘܐ ܐܢ ܡܢܕܝܢ̈ܐ، ܐܢ ܫܪܫܐ، ܐܢ ingredients ܐܝܬ ܗܘܐ ܓܘܗ ܓܘ ܕܐܗܐ church، ܩܕ ܐܕܝܘܡ ܓܪܒܚ ܟܠܫܚ ܓܘ ܥܕܬܐ ܕܓܢܢ، ܐܝܟܐ ܕܝܘܚ، ܡܘܕܝ ܥܕܬܐ ܕܝܘܚ، ܚܝܠܢܚ ܠܗ ܗܝ ܥܕܬܐ ܘܗܘܝ ܠܢ ܐܢܐ ܡܢܕܝܢ̈ܐ ܕܐܝܬ ܗܘܐ ܠܗܘܢ ܐܢܝ 120 ܓܢܬ̈ܐ ܩܕ ܬܙܐ ܫܘܬܐܣܐ ܠܗܘܢ ܥܕܬܐ ܕܡܫܝܚܐ. So ܗܘ ܡܢܕܝ ܩܕܡܝܐ، ܩܕ ܚܙܚ ܗܝ ܥܕܬܐ ܕܡܓܕ ܒܥܝܐ ܗܘܝܐ ܚܕܐ ܥܕܬܐ ܩܐ ܡܫܝܚܐ، ܠܐ ܡܨܝܐ ܥܒܕܐ ܫܘܠܢ̈ܐ ܒܚܝܠܐ ܕܓܢܗ. So ܡܘܕܝ ܝܠܗ ܗܘ ܡܢܕܝ ܐܢܢܩܝܐ ܩܕܡܝܐ؟ ܝܗܘܐ ܚܝܠܐ ܐܠܗܝܐ، ܚܕ ܚܝܠܐ supernatural ܩܕ ܐܚܢܢ ܠܐ ܦܪܡܝܚ ܠܗ ܘܝܕܥܚ ܠܗ، ܚܕ ܚܝܠܐ ܕܡܢ ܫܡܝܐ ܣܢܝܩܬܐ ܝܠܗ ܗܝ ܥܕܬܐ ܕܝܠܗ ܠܐܪܥܐ، ܩܕ ܗܘܝܐ ܡܓܕ ܡܐܟ ܕܗܝ ܥܕܬܐ ܩܕܡܝܬܐ ܕܡܫܝܚܐ ܫܘܬܐܣܐ ܠܗ. ܐܗܐ ܚܝܠܐ ܫܡܝܢܐ ܦܝܫܠܗ ܚܙܝܐ ܓܘ ܝܘܡܐ ܕܦܢܛܩܘܣܛܐ. ܐܗܐ ܚܝܠܐ ܫܡܝܢܐ ܕܪܘܚܐ ܩܕܝܫܐ ܝܗܘܐ ܗܘ promise ܩܕ ܡܫܝܚܐ ܝܗܒܠܗ ܩܘܠܐ ܩܐ ܬܠܡܝ̈ܕܗ. ܒܚܙܝܐ ܝܘܚ ܓܘ ܕܘܟܢ̈ܐ ܦܪ̈ܝܫܐ ܩܕ ܡܫܝܚܐ ܗܡܙܘܡܐ ܝܠܗ ܓܘ ܟܬܒܐ ܕܝܘܚܢܢ، ܐܡܪܐ ܝܠܗ ܩܕ ܒܬ ܫܕܪܢܘܟܘܢ ܗܝܪܢܐ، ܘܐܢܐ ܓܪܓ ܕܐܣܩܢ، ܣܒܒ ܬܠܡܝ̈ܕܐ ܒܥܝܐ ܝܗܘܘ ܦܐܫ، ܐܝܢܐ ܐܡܪܐ ܝܠܗ ܓܪܓ ܕܐܣܩܢ ܠܫܡܝܐ ܩܕ ܫܕܪܢܘܟܘܢ ܗܝܪܢܐ. ܓܘ ܟܬܒܐ ܕActs ܕܐ ܩܦܠܐܘܢ ܩܕܡܝܬܐ ܓܪܓܐ 8، ܐܡܪܐ ܝܠܗ ܡܫܝܚܐ ܘܩܘܠܐ ܝܗܒܠܗ ܝܠܗ ܩܐ ܬܠܡܝ̈ܕܗ: ܦܘܫܘܢ ܓܘ ܐܘܪܫܠܡ، ܠܐ ܓܘܓܝܬܘܢ ܡܐܟܐ ܗܠ ܩܒܠܝܬܘܢ ܚܝܠܐ ܡܢ ܫܡܝܐ. So ܩܘܠܐ ܝܗܒܐ ܝܗܘܐ، ܬܘܡܡ ܠܗ ܩܘܠܗ ܡܫܝܚܐ ܒܬܪ 10 ܝܘܡܢ̈ܐ، ܓܘ ܝܘܡܐ ܕܦܢܛܩܘܣܛܐ ܐܗܐ ܚܝܠܐ ܦܝܫܠܗ ܝܗܒܐ ܩܐ ܥܕܬܐ ܕܡܫܝܚܐ، ܩܐ ܕܐܢܝ 120 ܓܢܬ̈ܐ ܕܝܗܘܘ ܡܓܕ ܐܢܝ ܬܠܡܝ̈ܕܐ ܕܡܫܝܚܐ ܘܐܬܝܐ ܝܢܐ ܩܕ ܗܘܝ ܡܢ ܡܫܝܚܝ̈ܐ، ܡܢ ܒܬܪ ܡܫܝܚܐ. ܗܘ ܚܝܠܐ ܡܘܚܒ̈ܝ ܕܐܠܗܐ ܝܗܒܠܗ ܩܘܠܐ ܩܬܢ، ܩܐ ܕܐܢ ܬܠܡܝ̈ܕܐ، ܗܘ ܚܝܠܐ ܦܝܫܐ ܝܗܘܐ ܚܙܝܐ ܩܡܬܐ. ܕܐܟܝ ܝܗܘܐ ܦܝܫܐ ܚܙܝܐ؟ ܐܠܗܐ ܡܘܕܡܝ ܠܗ ܩܐ ܐܢܫ̈ܐ، ܡܘܚܙܐ ܠܗܘܢ، ܐܡܪܐ ܦܘܚܐ ܗܘܐ ܠܗ ܡܚܒܘܪܢ. ܚܪܬܐ ܡܐܟ ܢܘܪܐ ܠܫܢܐ ܬܝܒ ܠܗ ܥܠ ܕܐܢ ܓܢܬ̈ܐ. ܝܥܢܝ ܐܗܐ ܪܘܚܐ، ܐܗܐ ܚܝܠܐ ܕܪܘܚܐ ܩܕܝܫܐ ܦܝܫܐ ܝܗܘܐ ܚܙܝܐ ܩܐ ܒܪܢܫܐ، ܒܥܝܢܬ̈ܐ ܚܙܐ ܠܗܘܢ ܚܕ ܦܘܚܐ ܚܝܠܢܐ. ܩܡܘ ܦܝܫܐ ܝܗܘܐ ܡܘܕܡܝܐ ܥܠ ܦܘܚܐ ܘܢܘܪܐ؟ ܥܠ ܦܘܚܐ، ܡܢ ܣܒܒ ܡܫܝܚܐ ܩܐ ܢܝܩܕܝܡܘܣ ܐܡܪܐ ܝܠܗ ܓܘ ܩܦܠܐܘܢ 3 ܕܝܘܚܢܢ ܓܪܓܐ 8، ܐܡܪܐ ܝܠܗ ܩܬܗ، ܐܡܪܐ ܦܘܚܐ ܟܐ ܡܚܝ ܐܝܟܐ ܕܒܥܝ، ܟܐ ܫܡܥܬ ܩܠܗ، ܐܝܢܐ ܠܐ ܝܕܥܬ ܡܐܝܟܐ ܝܠܗ ܒܐܬܝܐ ܘܐܝܟܐ ܝܠܗ ܒܪܫܚܐ. ܗܠܒܬ ܡܫܝܚܐ refer ܥܒܕܐ ܝܠܗ، ܗܡܙܘܡܐ ܝܠܗ ܒܘܬ ܪܘܚܐ ܩܕܝܫܐ. ܩܐ ܒܘܬ ܗܕܟ ܗܘ ܝܘܡܐ ܕܦܢܛܩܘܣܛܐ، ܐܝܟ ܕܐܡܝܪܗ ܡܫܝܚܐ ܦܘܚܐ، ܐܝܟ ܦܘܚܐ ܕܡܚܝ، ܗܕܟ ܪܘܚܐ ܩܕܝܫܐ ܦܝܫܐ ܝܗܘܐ ܚܙܝܐ ܐܝܟ ܦܘܚܐ ܒܘܪܢ ܗܘܐ ܠܗ. ܗܘ ܡܢܕܝ ܕܬܪܝ، ܡܢܕܪܫ ܐܠܗܐ ܡܚܙܘܝܐ ܝܠܗ ܩܬܢ ܚܝܠܐ ܕܪܘܚܐ ܩܕܝܫܐ ܦܐܫ ܚܙܝܐ ܐܝܟ ܢܘܪܐ، ܣܒܒ ܐܡܪܐ ܠܫܢܐ ܕܢܘܪܐ ܬܝܒ ܠܗ ܥܠ ܕܐܢܝ ܕܝܗܘܘ ܬܡܐ، ܝܥܢܝ ܨܠܡܢ 120 ܓܢܬ̈ܐ ܡܘܕܡܝܐ ܥܠ ܦܘܢܕܐ، 120 ܦܘܢܕܐ ܒܠܝܐ. Okay. ܩܡܘ ܪܘܚܐ ܩܕܝܫܐ ܡܕܡܘܝܐ ܝܠܗ ܥܠ ܢܘܪܐ ܡܘܚܒ̈ܝ؟ ܡܢ ܣܒܒ ܗܘ ܡܢܕܝ ܩܕܡܝܐ ܢܘܪܐ ܚܙܝܐ ܝܘܬ ܡܘܕܝ ܝܗܘܐ؟ ܐܝ ܦܪܣ. ܘܗܕܟܐ ܝܗܘܐ ܫܬܐܣܬܐ ܕܥܕܬܐ ܕܡܫܝܚܐ. ܒܪܘܚܐ ܩܕܝܫܐ ܐܝܬ ܠܗ ܚܝܠܐ ܩܕ ܦܪܣ ܓܘ ܟܠܗ ܐܪܥܐ. ܪܘܚܐ ܩܕܝܫܐ ܠܐ ܐܚܟܝ ܩܐ ܦܪܣܬܐ، ܐܝܢܐ ܒܬ ܚܙܚ ܪܘܚܐ ܩܕܝܫܐ ܝܠܘܚ ܓܘ ܚܕ ܐܢܫܐ. ܐܝܓܗ ܕܒܫܩܠܐ ܚܕ ܢܘܪܐ ܒܠܘܚܐ ܝܠܗ ܒܕܗܘ ܡܢܕܝ. ܚܕ ܐܝܠܢܐ، ܟܠܗ ܐܝܠܢܐ ܒܠܘܚܐ ܝܠܗ. ܗܕܟ ܡܕܡܘܝܐ ܝܠܗ، ܘܗܕܟ ܝܘܚ ܐܚܢܢ ܐܝܓܗ ܕܪܘܚܐ ܩܕܝܫܐ ܒܫܩܠܘܚ ܟܠܢ ܒܠܘܚܐ ܝܘܚ ܒܢܘܪܐ ܕܪܘܚܐ ܩܕܝܫܐ. ܪܘܚܐ ܩܕܝܫܐ ܐܡܪܚ ܡܘܕܡܝܐ ܝܠܗ ܒܢܘܪܐ ܡܢ ܣܒܒ ܢܘܪܐ ܕܐ ܐܝ ܕܟܝ. ܗܘ ܡܢܕܝ ܚܙܝܐ ܝܬܘܢ ܕܗܒܐ ܐܝܓܗ ܕܒܥܝ purify ܥܒܕܝ ܠܗ ܩܕ ܟܠܗ ܫܚܬܐ ܦܠܛܐ ܡܢܗ، ܐܝ ܡܩܕܝ ܠܗ، ܥܒܕܝ ܠܗ ܩܕ ܦܠܛ purity, impurities ܦܠܛܝ ܡܢܗ ܘܗܘ ܝܬܡܙ. So ܝܬܡܙ ܢܘܪܐ. ܢܘܪܐ ܐܝ ܡܫܚܢ ܡܘܚܒ̈ܝ. ܗܝ ܕܘܟܬܐ ܕܐܝܬܢ ܪܘܚܐ ܩܕܝܫܐ، ܘܐܝܐ ܗܘ ܡܢܕܝ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܓܘ ܥܕܬ̈ܐ ܡܘܚܒ̈ܝ ܕܡܫܝܚܐ، ܩܕ ܐܕܝܘܡ ܪܒܐ ܡܦܫܡܢܬܐ ܝܠܗ ܠܐ ܚܙܝܬܘܢ ܐܗܐ ܡܢܕܝ ܗܘܝܐ. ܐܝܓܗ ܕܥܒܪܚ ܓܘ ܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܐܡܢܐ ܥܘܡܪ̈ܢܐ ܕܗܘܝ، ܡܢ ܡܘܕܝ denomination، ܪܒܐ ܒܨܘܪܐ ܒܬ ܚܙܝܬܘܢ ܗܝ ܫܚܘܢܬܐ ܕܪܘܚܐ ܩܕܝܫܐ. ܕܐܟܝ ܦܝܫܐ ܪܓܫܬܐ؟ ܐܝܓܗ ܕܡܓܕ ܐܢܫ̈ܐ ܕܝܢܐ ܓܘܗ ܛܥܝܢܗ ܝܢܐ ܪܘܚܐ ܩܕܝܫܐ، ܒܚܘܒܐ ܝܢܐ، ܒܗܡܙܡܬܐ، ܒܥܒܕܐ، ܬܝܒܬܐ، ܩܝܡܬܐ، ܐܝ ܪܓܫ ܐܢܫܐ ܩܕ ܝܠܗ ܥܒܪܐ ܓܘ ܚܕ ܟܠܦܬ ܐܠܗܝܬܐ. ܣܒܒ ܫܚܘܢܬܐ ܕܪܘܚܐ ܩܕܝܫܐ ܐܝ ܪܓܫܝ ܒܝܗ. ܗܠ ܗܕܟ ܫܒܘܩ ܡܢ ܪܘܚܐ ܩܕܝܫܐ ܩܕ ܝܠܗ ܫܚܘܢܬܐ ܝܗܒܠ، ܒܝܕܥܝܐ ܝܘܚ ܪܘܚܐ ܩܕܝܫܐ ܦܝܫܐ ܝܠܗ ܡܘܕܡܝܐ ܠܢܘܪܐ ܡܢ ܣܒܒ ܢܘܪܐ ܕܐ ܒܗܪܐ ܝܗܒܠ. ܒܝܕܥܝܐ ܝܘܚ ܐܚܢܢ ܐܢܝ ܐܢܫ̈ܐ ܕܝܢܐ ܡܓܕ ܛܥܝܢܐ ܪܘܚܐ ܩܕܝܫܐ، ܒܗܘܝ ܐܝܟ ܒܗܪܐ ܓܘ ܕܗܝ ܕܘܟܬܐ ܚܫܟܢܬܐ ܕܠܝܬܢ ܐܢܫ̈ܐ ܗܘܡܢܐ ܒܡܫܝܚܐ ܘܛܥܝܢܗ ܪܘܚܐ ܩܕܝܫܐ. ܘܡܢܕܝ ܐܚܪܝܐ ܐܘܦ ܢܘܪܐ ܝܕܥܚ energize، ܐܕܝܐ ܐܝܓܗ ܕܐܡܪܚ calories، ܐܡܪܐ burn calories، ܡܩܘܕܚ calories، energy ܗܘܝܐ ܝܠܗ. ܗܕܟ ܝܠܗ ܪܘܚܐ ܩܕܝܫܐ energy ܝܗܒܠ ܠܢ. So ܠܝܬ ܐܢܫܐ ܐܡܪ ܐܢܐ ܪܒܐ ܫܘܠܐ ܡܦܠܚܐ ܘܗܕܟܐ ܘܠܝܬ ܠܝ ܥܕܢܐ، ܣܒܒ ܐܢ ܡܓܕ ܒܥܝܚ ܦܠܚܚ ܩܐ ܡܫܝܚܐ، ܪܘܚܐ ܩܕܝܫܐ ܒܬ ܝܗܒܠ ܠܢ ܗܘ ܚܝܠܐ. ܡܪܢ ܝܫܘܥ ܡܫܝܚܐ ܩܐ ܫܡܪܝܬܐ ܒܬܟܪܐ ܝܬܘܢ ܬܠܡܝ̈ܕܐ ܫܘܕܪܐ ܠܗ ܩܕ ܡܝܬܝ ܠܗ ܐܟܠܬܐ، ܫܘܪܫܝܐ ܝܗܘܐ، ܒܛܠܒܐ ܝܗܘܐ ܡܢܗ ܚܕܟܡܐ ܡܝ̈ܐ ܝܗܒܠ ܠܗ. ܐܝܢܐ ܬܠܡܝ̈ܕܐ ܒܬܪ ܫܘܪܐ ܠܗ ܡܫܚܘܕܐ ܩܐ ܫܡܪܝܬܐ، ܐܬܐ ܠܗܘܢ ܬܠܡܝ̈ܕܐ ܥܘܓܒ ܠܗܘܢ، ܐܡܝܪܗܘܢ ܙܐ ܟܡܐ ܒenergy ܝܠܗ ܗܡܙܘܡܐ، ܡܐܝܟܐ ܝܠܗ ܐܗܐ energy ܐܬܝܬܗ؟ ܪܘܚܐ ܩܕܝܫܐ ܐܗܐ ܡܢܕܝ ܝܗܒܠ، energy ܝܗܒܠ ܩܐ ܐܢܫܐ ܩܕ ܗܝܟ ܥܕܢܐ ܠܐ ܗܘܝ ܫܘܪܫܝܐ. ܡܘܚܒ̈ܝ، ܗܘ ܡܢܕܝ ܕܐܗܐ ܚܝܠܐ ܕܐܠܗܐ ܝܗܒܠ ܠܗ ܩܐ ܥܕܬܗ، ܦܝܫܐ ܝܗܘܐ ܚܙܝܐ، ܦܝܫܐ ܝܗܘܐ ܫܡܝܥܐ. ܕܐܟܝ؟ ܡܢ ܣܒܒ ܐܢܐ ܠܫܢ̈ܐ ܕܢܘܪܐ ܕܝܬܒ ܠܗܘܢ ܥܠ ܕܐܢܐ ܬܠܡܝ̈ܕܐ، ܟܠ ܚܕ ܡܢܗ ܫܘܪܐ ܠܗ ܗܡܙܘܡܐ ܒܚܕ ܠܫܢܐ، ܩܕ ܠܐ ܗܡܙܡ ܗܘܐ ܒܝܗ ܩܕܡܬܐ، ܘܝܗܘܐ ܠܫܢܐ ܟܠܗ ܕܘܢܝܐ ܩܕ ܝܗܘܐ ܬܡܐ. ܘܒܝܕܥܝܐ ܝܘܚ ܪܒܐ ܝܗܘܕܝ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܒܫܡܥܐ ܝܗܘܘ ܐܢܐ 120 ܟܠ ܚܕ ܗܡܙܘܡܐ ܒܠܫܢܐ ܕܗܘ ܐܬܪܐ ܕܝܢܐ ܐܬܝܐ ܡܢ ܓܘܗ. ܘܗܠܒܬ ܓܘ ܕܐܗܐ ܩܦܠܐܘܢ ܒܐܡܪܐ ܝܢܐ ܡܘܕܝ ܐܬܪ̈ܘܬܐ ܘܡܘܕܝ ܠܫܢ̈ܐ ܝܗܘܐ ܒܫܡܥܐ. So ܒܕܐܗܐ ܚܝܠܐ ܐܠܗܐ ܝܗܒܠܗ ܝܠܗ ܗܡܙܡܢ ܒܠܫܢ̈ܐ. ܗܠܒܬ ܐܚܢܢ ܐܝܟ ܥܕܬ̈ܐ ܕܡܫܝܚܐ ܕܝܘܡܐ، ܐܝܬܠܢ ܚܕܟܡܐ ܥܕܬ̈ܐ ܩܕ ܪܒܐ ܐܗܐ ܡܢܕܝ ܗܡܢܝ، ܩܕ ܡܫܝܚܐ ܗܠ ܗܕܝܐ ܥܒܕܗ ܝܠܗ ܐܗܐ ܫܘܠܐ ܕܗܡܙܡܢ. ܐܚܢܢ ܒܝܕܥܝܐ ܝܘܚ ܡܫܝܚܐ ܗܘ ܡܢܕܝ ܕܥܒܝܕܗ ܝܠܗ ܡܢ ܩܕܡ 2000 ܫܢ̈ܐ، ܗܝܟ ܥܕܢܐ ܠܐ ܝܠܗ ܥܣܩܐ ܩܕ ܐܕܝܘܡܐ ܕܐ ܥܒܕ ܠܗ. ܗܝܟ doubt ܠܝܬܠܢ ܩܕ ܐܢ ܡܫܝܚܐ ܒܥܝ ܐܢܫ̈ܐ ܗܡܙܡܝ ܝܗܒܠ ܠܗܘܢ ܠܫܢܐ ܕܡܨܝ ܗܡܙܡܝ ܒܝܗ، ܗܘ ܚܝܠܐ ܕܡܫܝܚܐ ܡܨܝ ܐܕܝܘܡܐ ܥܒܕ ܠܗ. ܐܝܢܐ ܚܕ ܡܢܕܝ ܕܐܢܐ ܥܕܬ̈ܐ ܐܡܪܝ ܚܕ ܓܗܐ ܫܡܥܢ، ܐܝܢܐ ܐܗܐ ܡܢܕܝ ܚܕܟܐ ܠܐ ܣܙܓܪ ܡܢܗ. ܐܘܦ ܐܢ ܕܝܢܐ ܚܕܟܡܐ ܥܕܬ̈ܐ ܩܕ ܪܒܐ ܚܘܒܐ ܐܝܬܠܝ ܘܡܫܝܚܝ̈ܐ ܝܢܐ ܘܐܚܘܢܘ̈ܬܝ ܘܚܬܘ̈ܬܝ ܝܢܐ ܒܡܪܢ، ܐܝܢܐ ܐܝܓܗ ܕܐܡܪܝ ܐܗܐ ܝܠܗ ܢܝܫܢܩܐ ܕܟܪܣܛܝܢܘܬܐ، ܩܕ ܐܢ ܚܕ ܗܘܝ ܗܡܙܘܡܐ ܒܠܫܢܐ ܕܐܠܗܐ ܝܗܒܐ ܝܠܗ. ܐܝܢܐ ܡܘܚܒ̈ܝ، ܢܝܫܢܩܐ ܕܟܪܣܛܝܢܘܬܐ ܠܐ ܝܠܗ ܐܚܟܝ ܗܡܙܡܢ ܒܠܫܢܐ، ܐܝܢܐ ܕܒܩܬܐ ܕܗܘ ܠܫܢܐ ܕܓܢܢ ܕܐܝܬܠܢ، ܐܘܢ ܝܠܗ ܢܝܫܢܩܐ ܕܟܪܣܛܝܢܘܬܐ. ܩܕ ܡܘܕܝ ܝܠܗ ܦܠܛܐ ܡܢ ܕܗܘ ܠܫܢܢ؟ ܝܐ ܪܒ، ܒܗܡܙܡܢܢ، ܗܘ ܠܫܢܐ ܕܐܝܬܠܢ ܐܚܢܢ، ܝܐ ܪܒ ܕܒܝܩܘܟ ܩܕ ܗܘܝ ܚܩܪܐ ܡܝܘܝܐ ܩܐ ܐܠܗܐ ܓܘ ܟܠ ܡܢܕܝ ܕܝܠܗ ܐܡܪܐ ܘܥܒܕܐ. ܐܘܢ ܝܠܗ ܡܓܕ، ܒܚܫܒܢ ܘܒܣܙܓܪܝܬܘܢ ܥܡܝ ܩܕ ܝܠܗ ܡܓܕ ܢܝܫܢܩܐ ܕܟܪܣܛܝܢܘܬܐ. ܐܝܢܐ ܢܝܫܢܩܐ ܐܚܪܢܐ ܐܠܗܐ ܡܨܝ ܝܗܒܠ، ܐܝܟ ܕܗܡܫܐ ܥܒܝܕܐ ܝܠܗ، ܘܐܗܐ ܡܢܕܝ ܝܗܒܠܐ ܝܠܗ ܪܘܚܐ ܩܕܝܫܐ ܩܐ ܡܢܝ ܕܒܥܝܐ ܝܠܗ، ܘܗܘ ܡܢܕܝ ܕܝܠܗ ܥܒܝܕܐ ܩܡ 2000 ܫܢ̈ܐ، ܐܘܦ ܐܕܝܘܡ ܡܨܝ ܥܒܕ ܠܗ ܩܐ ܪܒܐ ܡܢܗ، ܩܐ ܒܘܬ ܚܕ ܢܝܫܐ ܕܥܒܕ ܠܗ ܗܘ ܦܪܨܘܦܐ، ܩܕ ܦܐܫ ܡܘܦܠܚܐ ܩܐ ܚܩܪܐ ܕܡܫܝܚܐ، ܠܐ ܩܐ ܚܩܪܐ ܕܓܢܗ. ܗܠܒܬ ܐܗܐ ܡܢܕܝ ܒܚܙܝܐ ܝܘܚ ܚܝܠܐ ܕܐܠܗܐ ܝܗܒܠܗ ܝܠܗ ܩܐ ܥܕܬܗ، ܐܗܐ ܚܝܠܐ ܦܝܫܐ ܝܗܘܐ ܝܗܒܐ ܘܚܘܠܠܢܐ ܩܐ ܬܠܡܝ̈ܕܐ، ܐܢܝ ܕܩܘܒܠ ܠܗܘܢ ܪܘܚܐ ܩܕܝܫܐ ܗܘ ܝܘܡܐ، ܫܘܚܠܦ ܠܗܘܢ، ܚܝܠܐ ܩܡ ܝܗܒܠ ܠܗܘܢ، ܩܕ ܡܘ؟ جرأة ܕܐܙܠܝ ܡܟܪܙܝ ܘܗܡܙܡܝ. ܫܡܥܘܢ ܟܐܦܐ ܩܕ ܝܗܘܐ ܒܙܕܥܝܐ ܘܒܣܪܒܐ ܩܐ ܡܫܝܚܐ، ܒܚܙܝܐ ܝܘܚ ܒܬܪ ܕܩܘܒܠ ܠܗ ܐܗܐ ܪܘܚܐ ܦܠܛܐ ܝܠܗ ܓܘ ܟܠܗ ܐܢܫ̈ܐ، ܓܘ people ܕܐܘܪܫܠܡ، ܡܫܚܘܕܐ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ ܕܠܐ ܙܕܘܥܬܐ. ܣܒܒ ܦܝܫܠܗ ܡܫܝܚܐ ܩܕ ܐܗܐ ܡܢܕܝ ܥܒܕ، ܗܘܝܐ ܝܗܘܐ anointed. So ܐܚܢܢ ܪܘܚܐ ܩܕܝܫܐ ܐܝܓܗ ܕܩܒܘܠܚ ܡܘܚܒ̈ܝ، ܚܕ ܪܘܚܐ ܩܕܝܫܐ ܐܝܬܠܗ touch ܕܐ ܩܕ ܐܡܪܚ anointed. ܠܐ ܝܠܗ ܩܕ ܐܚܢܢ ܡܠܝܚ ܡܢ ܪܘܚܐ ܩܕܝܫܐ، ܐܝܢܐ ܡܨܚ ܛܠܒܚ ܡܢ ܐܠܗܐ ܩܕ ܚܕ ܕܩܪܬܐ ܐܚܪܬܐ، ܚܕ touch ܐܚܪܬܐ ܥܒܕ ܠܢ ܩܕ ܬܡܡܚ ܚܕ ܫܘܠܐ ܐܚܪܢܐ. ܡܐܟ ܒܠܟܐ ܐܢܐ ܗܠ ܕܨܘܠܝ ܠܝ ܩܕ ܛܠܒܢ ܡܢ ܐܠܗܐ ܡܚܫܚ ܠܝ ܩܕ ܗܘܢ ܡܟܪܘܙܐ ܒܘܬ ܫܡܗ، ܚܕ touch ܩܡ ܥܒܕ ܠܝ ܩܕ ܡܨܢ ܐܕܝܘܡ ܝܘܡܐ ܡܟܪܙܢ. ܗܕܟ ܟܠ ܚܕ ܡܢܢ، ܐܢ ܠܒܗ ܫܒܘܬܐ ܝܠܗ ܩܐ ܚܕ ܦܘܠܚܢܐ ܕܐܠܗܐ ܥܒܕ، ܐܠܗܐ ܡܨܝ ܪܘܚܐ ܩܕܝܫܐ touch ܥܒܕ ܠܗ، anoint ܥܒܕ ܠܗ، ܡܫܚ ܠܗ ܩܐ ܒܘܬ ܕܗܘ assignment، ܗܘ ܫܘܠܐ ܕܦܐܫ ܬܘܡܡܐ ܩܐ ܐܠܗܐ. So، ܗܘ ܡܢܕܝ ܕܬܪܝ، ܒܝܕܥܝܐ ܝܘܚ ܗܘ ܡܢܕܝ ܩܕܡܝܐ، ܚܝܠܐ ܓܪܓ ܓܘ ܥܕܬܐ ܗܘܝ ܡܢ ܫܡܝܐ. ܗܘ ܡܢܕܝ ܕܬܪܝ، ܚܕ ܥܕܬܐ ܩܕ ܒܥܝܐ ܡܓܕ ܐܠܗܐ ܡܦܠܚ ܠܗ ܘܓܪܘܣ ܠܗ ܘܗܘܝܐ ܚܕ ܐܣܦܐ ܒܐܝܕܬܐ ܕܐܠܗܐ، ܓܪܓ ܗܘܝܐ ܒܠܕ ܒܗܡܙܡܢ ܕܐܠܗܐ. ܗܡܙܡܢ ܚܒܪܢܐ ܕܐܠܗܐ ܓܪܓ ܝܕܥܝ ܠܗ، ܗܝ ܥܕܬܐ ܝܕܥܐ ܠܗ ܘܗܘܝܐ ܗܡܙܘܡܐ ܘܡܟܪܘܙܐ ܒܙܘ. ܐܗܐ ܡܢܕܝ ܚܙܐ ܠܢ ܕܐܟܝ ܓܪܘܘܣܐ ܝܢܐ ܗܘ ܝܘܡܐ، ܫܡܥܘܢ ܟܐܦܐ ܡܘ ܝܠܗ ܡܟܪܘܙܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܬܡܐ ܕܝܗܘܐ ܥܘܓܒܐ. ܡܟܪܘܙܐ ܝܠܗ ܡܢ ܟܬܒܐ ܩܕܝܫܐ، ܐܡܪܐ ܝܠܗ ܓܘ ܟܬܒܐ ܕܝܘܐܝܠ ܦܝܫܐ ܝܠܗ ܟܬܝܒܐ ܩܕ ܗܘ ܝܗܘܐ ܢܒܝܐ، prophet Joel، ܐܡܪܐ ܗܡܙܘܡܐ ܝܠܗ، ܥܒܕܐ ܝܠܗ quote ܡܢ ܟܬܒܐ ܕܝܘܐܝܠ ܗܕܟܐ ܝܠܗ ܟܬܝܒܐ، ܡܢ ܟܬܒܐ ܕܡܙܡܘܪܐ ܗܕܟܐ ܝܠܗ ܟܬܝܒܐ. ܩܬܗ ܡܟܪܘܙܐ ܝܠܗ، ܗܝܓܗ ܡܨܝܐ ܝܠܗ ܒܕܗܝ ܡܟܪܙܬܗ ܕܒܠܕܘܬܗ ܒܗܡܙܡܢ ܕܐܠܗܐ، ܩܕ ܐܡܪܐ ܝܠܗ ܡܢ ܟܬܒܐ ܕܝܘܐܝܠ 2:17، ܩܕ ܡܟܪܘܙܐ ܝܠܗ ܕܐܟܝ ܒܝܘܡܢ̈ܐ ܐܚܪ̈ܝܐ ܐܠܗܐ ܒܬ ܫܦܟ ܪܘܚܗ ܥܠ ܓܘܢܩ̈ܐ ܘܒܬ ܚܙܝ ܚܘܠܡܢ̈ܐ ܘܚܙܘ̈ܐ ܘܗܕܟܐ ܡܢܕܝܢ̈ܐ ܩܕ ܡܘ ܝܠܗ ܟܬܝܒܐ ܓܘ ܟܬܒܐ ܕprophet. So ܐܚܢܢ ܓܪܓ ܚܕ ܥܕܬܐ ܐܢ ܒܥܝܐ ܚܝܠܢܬܐ ܗܘܝܐ ܩܐ ܡܪܢ، ܓܪܓ ܒܠܕ ܗܘܝܐ ܒܗܡܙܡܢ ܕܐܠܗܐ. ܘܥܕܬܐ ܐܡܪܚ ܠܐ ܝܢܐ ܩܫܐ ܘܫܡܫܐ ܡܘܚܒ̈ܝ، ܟܠ ܗܕܡܐ ܓܘ ܕܗܘ ܥܕܬܐ ܓܪܓ ܡܓܕ ܐܢ ܒܥܝܚ ܦܝܫܐ ܕܘܡܝܬܐ ܠܕܗܝ ܥܕܬܐ، ܗܘܝ ܠܗ ܝܘܠܦܢܐ ܒܗܡܙܡܢ ܕܐܠܗܐ. ܗܘ ܡܢܕܝ ܕܬܠܬܐ، ܚܕ ܥܕܬܐ ܡܓܕ ܩܕ ܗܘܝܐ ܕܡܝܬܐ ܠܕܗܝ ܥܕܬܐ ܕܩܕܡܬܐ، ܓܪܓ ܗܕܡܗ ܗܘܝ ܡܓܕ ܬܘܒܐ، ܡܓܕ ܡܫܝܚܝܐ، ܡܓܕ ܣܘܦܝܐ ܚܝܘܬܗ ܒܐܝܕܬܐ ܕܐܠܗܐ، ܠܐ 50 ܓܘ 100 ܘ70 ܘ80 ܘ90 ܘ90، ܐܝܢܐ 100 ܩܐ 100 ܫܒܩܐ ܝܢܐ ܚܝܘܬܗ ܗܘܝܐ ܣܘܦܝܬܐ ܒܐܝܕܬܐ ܕܐܠܗܐ. ܝܥܢܝ ܩܐ ܐܠܗܐ ܝܗܒܐ ܝܢܐ ܚܘܟܡܐ ܓܘ ܚܝܘܬܗ ܩܕ ܗܘ ܡܪܚܛ ܠܗ ܚܝܘܬܗ. ܗܘ ܡܕܥ ܠܗܘܢ ܡܘ ܥܒܕܝ، ܐܝܟܐ ܐܙܠܝ، ܡܘܕܝ ܦܣܘܥܝܬ̈ܐ ܫܩܠܝ. ܐܗܐ ܡܢܕܝ ܩܐ ܕܐܢܝ ܕܝܢܐ ܗܡܢܢ̈ܐ ܪܒܐ ܗܣܢܝܐ ܝܠܗ، ܐܝܢܐ ܩܐ ܕܐܢܝ ܕܗܠܐ ܠܐ ܝܢܐ ܒܝܕܥܝܐ ܩܐ ܡܫܝܚܐ ܪܒܐ ܨܦܝܝ، ܩܐ ܗܡܙܡܢܗ ܪܒܐ ܨܦܝܝ، ܒܠܟܐ ܟܐ ܥܓܒܝ ܕܐܟܝ ܐܚܢܢ ܡܨܚ ܐܠܗܐ ܡܪܚܛ ܠܢ. ܐܝܢܐ ܟܡܐ ܕܝܕܥܚ ܠܗ ܡܫܝܚܐ ܘܗܡܙܡܢܗ، ܩܪܒܢܚ ܟܣܠܗ، ܒܗܣܢܝܘܬܐ ܒܐܘܪ̈ܚܬܐ ܦܪ̈ܝܫܐ ܐܠܗܐ ܡܪܥܫ ܩܐ ܐܢܫܐ ܡܘܕܝ ܝܠܗ ܒܥܝܐ ܡܢܗ. So ܗܝ ܥܕܬܐ ܩܕ ܗܘܝܐ ܚܝܠܢܬܐ ܘܩܕܝܫܬܐ ܒܐܝܕܬܐ ܕܐܠܗܐ، ܩܕ ܡܦܠܚ ܠܗ ܐܝܟ ܚܕ ܐܣܒܒ، ܓܪܓ ܗܕܡ̈ܗ ܗܘܝ ܬܘܒܐ ܘܒܝܕܥܝܐ ܡܥܢܝܐ ܕܚܛܝܬܐ ܡܘܕܝ ܝܠܗ، ܡܐ ܝܠܗ ܐܠܗܐ، ܘܡܘܕܝ ܝܠܗ ܐܢܝ ܣܗܡܐ ܓܘ ܕܐܗܐ ܢܩܫܐ ܕܐܠܗܐ ܡܘܬܝܐ ܝܠܗ ܓܘ ܚܝܘܬܐ. ܓܪܓ ܗܘܝ ܒܚܝܐ ܚܝ̈ܐ ܕܬܘܒܟܪܘܬܐ، ܘܡܓܕ ܗܘܝ ܚܕܝܪ̈ܐ ܦܬܘ̈ܬܐ ܘܚܨܝ ܥܠ ܚܛܝܬܐ، ܘܐܝܢܐ ܦܬܘ̈ܬܐ ܥܠ ܙܩܝܦܐ ܘܒܓܘܓܐ ܐܘܪܚܐ ܩܐ ܡܫܝܚܐ. ܗܠܒܬ ܬܘܒܟܪܘܬܐ ܒܝܕܥܝܐ ܝܬܘܢ ܝܠܗ، ܡܥܢܝܐ ܕܬܘܒܟܪܘܬܐ ܝܠܗ ܫܚܠܦܬܐ ܕܬܚܡܢܬܐ. ܐܝܬ ܪܒܐ ܡܢܢ ܒܠܟܢ ܗܠ ܐܕܝܘܡ ܒܚܝܐ ܝܢܐ ܓܘ ܚܛܝܬܐ، ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܐܗܐ ܚܛܝܬܐ ܝܠܗ، ܝܢ ܒܝܕܥܝܐ ܝܢܐ، ܐܝܢܐ ܠܐ ܝܢܐ ܡܝܘܝܐ ܩܡ ܦܬܐ. ܡܘܚܒ̈ܝ، ܟܣ ܐܠܗܐ ܗܝܟ ܡܢܕܝ ܠܐ ܡܨܚ ܛܫܚ. ܩܐ ܒܘܬ ܗܕܟ، ܩܕ ܡܓܕ ܬܘܒܟܪ̈ܐ ܗܘܚ، ܓܪܓ ܐܝ ܚܛܝܬܐ ܕܐܝܬ ܓܘ ܚܝܘܬܢ، ܡܕܥܚ، ܡܘܕܝܚ ܒܘܬ ܕܝܗ ܩܐ ܐܠܗܐ، ܩܕ ܒܝܕܥܝܐ ܝܘܚ ܐܗܐ ܡܢܕܝ ܕܝܘܚ ܥܒܕܗ ܦܚܠ ܠܢ ܝܐ ܡܪܝܐ، ܚܛܝܐ ܝܘܚ، ܐܗܐ ܡܢܕܝ ܒܚܛܝܐ ܝܘܢ ܘܠܐ ܡܨܝܐ، ܗܝܪܝ ܩܕ ܗܡܫܐ ܐܢܐ ܚܝܠܐ ܗܘܐ ܠܝ ܡܨܢ ܐܗܐ ܡܢܕܝ ܕܒܩܢ ܠܗ ܓܢܝ ܡܢ ܕܐܗܐ ܚܛܝܬܐ. ܐܝܢܐ ܩܡ ܐܠܗܐ ܓܪܓ ܡܝܬܚ ܠܗ ܓܘ ܚܙܘܪܐ ܕܐܠܗܐ ܐܗܐ ܚܛܝܬܐ ܕܝܘܚ ܥܒܕܗ. ܠܐ ܛܫܚ ܠܗ ܘܚܫܒܚ ܐܠܗܐ ܠܐ ܝܠܗ ܒܝܕܥܝܐ ܒܙܘ. ܐܝܢ ܝܠܗ ܗܝ ܚܝܘܬܐ ܕܠܐ ܬܘܒܟܪܘܬܐ، ܗܝ ܚܝܘܬܐ ܕܚܛܝܬܐ ܕܚܝܚ ܓܘܗ. ܐܝܢܐ ܚܝܘܬܐ ܕܬܘܒܟܪܘܬܐ ܝܠܗ ܗܝܓܗ ܕܐܗܐ ܡܢܕܝ ܗܘܐ. ܗܘ ܡܢܕܝ ܕܐܪܒܥܐ ܡܘܚܒ̈ܝ، ܗܝ ܥܕܬܐ ܕܚܝܠܐ ܕܐܠܗܐ ܐܝܬ ܠܗ، ܘܝܘܠܦܢܐ ܒܟܬܒܐ ܩܕܝܫܐ ܐܝܬ ܠܗ، ܘܐܝܬ ܠܗ ܐܢܫ̈ܐ ܟܠܗ ܝܢܐ ܬܘܒܟܪ̈ܐ ܘܒܚܝܐ ܩܐ ܐܠܗܐ. ܗܘ ܡܢܕܝ ܕܐܪܒܥܐ ܣܢܝܩܬܐ ܝܠܗ ܗܝ ܥܕܬܐ ܩܕ ܗܘܝ ܠܗ ܚܕܟܡܐ ܡܪܝܣܝܬ̈ܐ، ܚܕܟܡܐ ܥܒܕ̈ܐ، ܩܕ ܐܢܝ ܗܕܡ̈ܐ ܕܝܢܐ ܓܘܗ ܒܘܫ ܓܪܘܣܝ ܒܡܫܝܚܐ، ܠܐ ܪܚܩܢܝ ܡܢ ܡܫܝܚܐ. So ܐܗܐ ܥܕܬܐ ܩܕ ܗܘܝ ܠܗ ܐܗܐ ܡܢܕܝ، ܓܪܓ ܗܘܝ ܠܗ ܪܙܐ ܩܐ ܩܘܪܒܢܐ ܫܩܠܬܐ، regular. ܒܠܟܢ ܐܚܢܢ ܫܒܬܐ ܚܕܐ ܓܗܐ ܝܘܚ ܥܒܕܐ، ܐܝܢܐ ܓܪܓ ܗܘܝܐ ܠܗ ܦܪܣܐ، as a matter of fact، ܫܒܬܐ ܬܪܝ ܓܗ̈ܐ ܥܒܕܚ، ܐܘܦ ܐܪܒܥܒܫܒܐ ܗܕܝܐ ܓܘ ܥܕܬܢ ܠܐܟܐ، ܥܕܬܐ ܕܡܪܬܝ ܡܪܝܡ ܠܐܟܐ ܓܘ ܬܪܙܢܐ، ܩܕ ܬܪܝ ܓܗ̈ܐ ܓܘ ܫܒܬܐ ܝܗܒܠܚ ܦܪܣܬ ܩܐ ܐܢܫ̈ܐ ܩܕ ܐܬܝ ܘܩܪܒܝ ܩܘܪܒܢܐ. Bible studies، ܪܒܐ ܥܕܢܬ̈ܐ ܐܝܬܠܢ ܦܪ̈ܝܫܐ ܦܪ̈ܝܫܐ ܓܘ ܥܘܡܪܐ، ܝܢ ܓܘ ܒܬܘܬ̈ܐ، ܝܢ ܓܘ Facebook، ܐܝܟ ܕܝܬܘܢ ܗܕܝܐ ܒܡܨܥܝܘܬܐ ܕmedia، ܥܒܕܚ ܩܕ ܗܝܟ ܗܓܬ ܠܐ ܗܘܝܐ، ܓܪܓ ܐܢܝ ܡܪܝܙܝܬ̈ܐ ܗܘܝ. ܗܘܝܐ ܥܕܢܐ ܩܕ ܫܘܬܦܘܬܐ، ܗܕܝܐ ܕܘܠܗ festival ܒܐܬܝܐ ܝܠܗ، ܫܘܬܦܚ ܚܕ ܡܢ ܕܗܘ ܐܚܪܢܐ. ܐܘܦ ܐܢ ܕܝܠܗ ܚܕ ܡܢܕܝ ܒܠܟܢ ܥܠܡܢܝܐ، ܐܝܢܐ ܐܚܢܢ ܗܡܫܐ ܓܘ ܥܘܡܪܐ ܝܘܚ ܥܒܝܕܗ، ܒܨܠܘܝܬ̈ܐ ܗܘܝ ܠܢ ܓܘܗ، ܒܥܒܕܐ، ܐܝܢܐ ܡܢܕܪܫ ܐܝܐ ܗܘܝܐ ܝܠܗ ܚܕ ܫܪܝܟܘܬܐ ܗܘܝܐ ܝܠܗ ܩܕ ܒܪܘܚܐ ܕܩܘܕܫܐ. ܨܠܘܝܬ̈ܐ، ܓܡܥܝܬ̈ܐ ܨܠܘܝܬ̈ܐ، ܗܠܒܬ ܐܢܝ ܗܝܪܝ، ܟܠܗ ܐܢܝ ܡܘ ܝܢܐ ܗܝܘܪܐ؟ ܗܝܟ ܚܕ ܐܢܫܐ ܠܐ ܚܫܒ ܠܗ ܓܢܗ ܙܒܘܢ ܝܠܗ ܩܕ ܣܛܢܐ ܡܨܝ ܒܝܗ، ܐܝܢܐ ܚܕ ܗܝܪ ܩܐ ܕܗܘ ܐܚܪܢܐ، ܚܕ ܒܢܝ ܩܐ ܕܗܘ ܐܚܪܢܐ، ܩܕ ܚܝܠܢ ܦܓܪܐ ܕܡܫܝܚܐ ܘܥܕܬܐ ܕܡܫܝܚܐ ܚܝܠܢܐ. So ܐܢܐ ܡܢܕܝܢ̈ܐ ܝܢܐ. So ܗܘ ܡܢܕܝ ܐܚܪܝܐ ܡܘܚܒ̈ܝ ܩܕ ܣܢܝܩܬܐ ܝܠܗ ܚܕܐ ܥܕܬܐ ܕܥܒܕܐ ܠܗ ܩܕ ܡܓܕ ܦܝܫܐ ܕܘܡܝܬܐ ܠܕܗܝ ܥܕܬܐ، ܠܐ ܐܚܟܝ ܗܘܝ ܠܗ ܚܝܠܐ ܡܢ ܐܠܗܐ ܘܝܕܥܬܐ ܒܟܬܒܐ ܩܕܝܫܐ، ܘܗܘܝ ܠܗ، ܗܠܒܬ، ܐܢܫ̈ܐ ܩܕ ܝܢܐ ܦܪܝܩܐ ܒܫܡܐ ܕܡܪܢ، ܘܗܘܝ ܠܗ ܡܪܝܣܝܬ̈ܐ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ، ܗܝ ܥܕܬܐ ܓܪܓ ܐܢܫ̈ܐ ܐܝܓܗ ܕܥܒܪܝ ܓܘܗ ܚܙܝ ܩܐ ܡܫܝܚܐ. ܡܫܝܚܐ ܗܘܝ ܡܘܪܡܐ ܓܘ ܗܡܙܡܢܢ، ܥܒܕܢ، ܡܘܕܝ ܕܝܘܚ ܥܒܕܐ، ܗܘܚ ܥܒܕܗ ܩܐ ܚܩܪܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܓܪܓ ܦܐܫ ܡܘܪܡܐ ܡܫܝܚܐ ܓܘ ܕܗܝ ܥܕܬܐ. ܩܕ ܐܢܫ̈ܐ ܐܝܓܗ ܕܐܬܝ، ܐܝܓܗ ܕܦܐܫ ܡܘܪܡܐ ܡܫܝܚܐ، ܗܝܓܗ ܓܪܫ ܠܗܘܢ ܐܢܫ̈ܐ. ܡܢܕܝܢ̈ܐ ܐܚܪ̈ܢܐ ܠܐ ܡܨܝ ܓܪܫܝ ܐܢܫ̈ܐ. ܐܘܦ ܐܢ ܥܒܕܚ ܡܢܕܝܢ̈ܐ ܐܚܪ̈ܢܐ ܓܪܫܝ ܐܢܫ̈ܐ، ܒܗܘܝ ܩܐ ܚܕ ܥܕܢܐ ܟܪܝܬܐ. ܐܝܢܐ ܐܝܓܗ ܕܡܫܝܚܐ ܦܐܫ ܡܘܪܡܐ ܓܘ ܕܗܝ ܥܕܬܐ، ܘܐܢܫ̈ܐ ܫܪܝ ܒܐܬܝܐ ܩܕ ܝܕܥܝ ܩܐ ܡܫܝܚܐ، ܠܐ ܪܦܝ ܠܗ ܚܘܒܐ ܕܡܫܝܚܐ، ܒܗܘܝ ܐܣܝܪ̈ܐ ܒܝܗ، ܘܥܕܬܐ ܕܡܫܝܚܐ ܒܗܘܝܐ ܒܘܫ ܓܪܘܘܣܐ. ܐܡܐ ܐܘܐ ܝܠܗ ܡܢܕܝ ܐܚܪܝܐ ܩܕ ܦܐܫ ܡܘܪܡܐ ܡܫܝܚܐ ܓܘ ܟܠ ܥܕܬܐ. ܐܝܟ ܕܐܡܝܪܢ ܡܘܚܒ̈ܝ ܩܕ ܚܝܠܐ ܕܗܝ ܥܕܬܐ ܩܕܡܝܬܐ ܩܕ ܡܫܝܚܐ، ܚܙܝܡܘܢ، ܐܝܐ ܝܗܘܐ ܗܝ ܥܕܬܐ ܕܡܫܝܚܐ ܓܫܘܩܐ ܝܠܗ ܘܬܚܡܘܢܐ ܝܠܗ ܕܐܟܝ ܥܕܬܗ ܗܘܝܐ ܠܦܬܐ ܕܐܪܥܐ، ܗܕܟܐ ܝܗܘܐ ܡܘܚܒ̈ܝ. ܐܢܐ ܕܝܠܝܬ̈ܐ، ܐܢܐ ingredients ܐܝܬ ܗܘܐ ܓܘ ܕܗܝ ܥܕܬܐ. ܐܢ ܡܓܕ ܒܥܝܐ ܝܘܚ ܡܫܝܚܐ، ܗܘ ܒܥܝܐ ܝܠܗ ܥܕܬܗ ܗܕܟܐ ܗܘܝܐ، ܓܪܓ ܟܡܐ ܟܠܫܚ ܩܕ ܐܗܐ ܡܢܕܝ ܗܘܐ ܠܢ؟ ܚܝܠܐ ܡܢ ܐܠܗܐ، ܝܕܥܬܐ ܒܟܬܒܐ ܩܕܝܫܐ، ܘܗܠܒܬ ܗܘܚ ܚܝܘܬܐ ܕܬܘܒܟܪܘܬܐ، ܘܗܘܚ ܫܪܘܟܐ ܓܘ Bible studies، ܓܘ ܨܠܘܝܬ̈ܐ، ܓܘ ܟܠܗ ܡܢܕܝܢ̈ܐ ܥܒܕܐ ܕܝܠܗ ܥܕܬܐ ܡܘܬܒܬܐ، ܘܗܘܚ ܡܪܘܡܐ ܩܐ ܡܫܝܚܐ ܓܘ ܟܠ ܥܒܕܐ ܘܟܠ ܡܢܕܝ ܕܝܘܚ ܥܒܕܐ. ܚܩܪܐ ܝܗܒܚ ܩܬܗ ܠܐ ܩܐ ܓܢܢ، ܣܒܒ ܡܘܕܝ ܕܐܝܬܠܢ ܝܠܗ ܕܗܘ، ܫܘܗܪܢ ܝܠܗ ܒܡܫܝܚܐ. ܟܠ ܡܢܕܝ ܕܡܨܚ ܥܒܕܚ ܒܚܝܠܐ ܕܡܫܝܚܐ ܝܘܚ ܥܒܕܗ، ܠܐ ܝܘܚ ܒܚܝܠܐ ܕܚܕ ܐܚܪܢܐ. ܐܝܢܐ ܓܪܓ ܐܢܫ̈ܐ ܡܢ ܒܕܪ ܗܝܓܗ ܓܫܩܝ ܝܕܥܝ we're glorifying Jesus ܓܘ ܟܠ ܡܢܕܝ، ܡܣܘܩܚ ܬܫܒܘܚܬܐ ܩܬܗ ܣܒܒ ܗܘ ܝܠܗ ܡܪܐ ܕܟܠܢ، ܗܘ ܒܚܝܠܐ ܕܝܗ ܝܘܚ ܦܠܚܐ. ܒܣ ܗܕܝܐ 120 ܓܢܬ̈ܐ ܐܢ ܓܫܩܚ ܓܘ ܟܬܒܐ ܩܕܝܫܐ، ܗܘ ܝܘܡܐ ܡܨܝܐ ܝܢܐ ܡܝܬܝ 3000 ܓܢܬ̈ܐ ܩܕ ܦܝܫܝ ܡܘܥܡܕܐ ܘܬܘܒܐ ܘܐܬܝܐ ܓܘ ܥܕܬܐ ܕܡܫܝܚܐ. 120 ܓܢܬ̈ܐ ܩܕ ܐܝܬ ܗܘܐ ܠܗܘܢ ܐܢܐ ܡܢܕܝܢ̈ܐ ܕܝܠܝܬ̈ܐ ܕܗܘܡܙܡ ܠܢ ܒܙܐ، ܡܨܝ ܠܗܘܢ 3000 ܟܪ̈ܣܛܝܢܐ ܡܝܬܝ ܩܐ ܡܫܝܚܐ. ܐܕܝܘܡ ܝܘܡܐ 3000 ܐܢܫ̈ܐ ܡܝܬܝܬܘܢ ܟܪ̈ܣܛܝܢܐ، ܙܚܡܬ ܝܠܗ ܐܘܦ 120 ܓܢܬ̈ܐ ܡܝܬܝ. ܩܡܘ؟ ܣܒܒ ܐܢܐ ܡܢܕܝܢ̈ܐ ܕܗܝ ܥܕܬܐ ܩܕܡܝܬܐ ܕܡܫܝܚܐ ܫܘܬܐܣܐ ܠܗ، ܕܐܝܬ ܗܘܐ ܓܘܗ، ܓܘܢ ܠܝܬܢ ܡܘܚܒ̈ܝ. ܘܪܒܐ ܡܦܫܡܢܬܐ ܝܠܗ، ܒܠܟܐ ܚܕܟܡܐ ܡܢܗ ܐܝܬܢ، ܐܝܢܐ ܠܐ ܟܠܗ. ܒܣ ܟܡܐ ܓܪܓ ܝܕܥܚ ܘܗܘܚ ܗܫܝܪ ܩܕ ܡܓܕ ܐܢ ܒܥܝܐ ܝܘܚ ܡܫܝܚܐ، ܠܐ ܒܗܡܙܡܢ ܐܚܟܝ، ܐܝܢܐ ܒܥܒܕܢ ܘܐܬܚ ܥܕܬܢ ܐܝܟܐ ܕܝܠܗ، ܡܢܝ ܕܝܘܚ، ܐܗܐ ܡܢܕܝ ܫܪܚ ܒܘܫ ܚܠܘܢܗ ܓܘ ܥܕܬܐ، ܩܕ ܚܝܠܐ ܦܝܫܐ ܩܘܒܠܬܐ ܘܝܕܥܬܐ ܒܟܬܒܐ ܩܕܝܫܐ، ܘܟܠܗ ܗܕܡ̈ܐ ܗܘܝ ܦܪܝܩܐ، ܘܟܠܗ ܗܕܡ̈ܐ ܫܪܘܟܐ ܒ Bible studies، ܒܝܘܠܦܢܐ ܡܫܝܚܝܐ، ܒܩܘܪܒܢܐ ܩܕܝܫܐ، ܒܡܢܕܝܢ̈ܐ ܐܚܪ̈ܢܐ، ܨܠܘܝܬ̈ܐ ܡܘܕܠܐ ܚܕ ܩܐ ܕܗܘ ܐܚܪܢܐ، ܩܕ ܚܠܢܝ ܚܕ ܩܐ ܕܗܘ ܐܚܪܢܐ. ܐܝܟ ܕܝܗܘܐ، ܐܢ ܚܙܝܬܘܢ ܩܦܠܐܘܢ 2، ܦܪܦܘܠܢ ܒܝܘܟܘܢ ܩܪܝܬܘܢ ܝܠܗ ܩܕ ܚܙܝܬܘܢ ܡܘܕܝ ܝܗܘܐ ܐܢ ܫܠܝܚ̈ܐ ܥܒܕܐ. ܒܐܡܪܐ ܐܢ 3000 ܐܚܪܢܐ ܟܠܗ ܗܘܝܐ ܝܗܘܐ ܡܢ ܐܘܕܠܐ، ܗܘ ܕܝܗܘܐ ܙܒܘܢܐ ܡܢܕܝܢ̈ܗ ܩܕ ܡܝܬܝ ܩܐ ܫܠܝܚ̈ܐ ܐܚܪܢܐ ܩܕ ܝܗܘܐ ܓܘ ܣܢܝܩܐ، so ܠܝܬ ܗܘܐ ܡܫܟܘܚܐ ܣܢܝܩܐ، ܚܕ ܒܛܥܢܐ ܝܗܘܐ ܝܘܩܪܐ ܕܗܘ ܐܚܪܢܐ، ܚܕ ܨܠܘܝܐ ܒܘܬ ܕܗܘ ܐܚܪܢܐ، ܩܕ ܡܘ ܟܠܗ ܥܕܬܐ ܕܡܫܝܚܐ ܦܝܫܐ ܗܘܐ ܚܘܠܢܬܐ. ܐܝܬܐ ܐܝܐ ܝܠܗ ܡܘܚܒ̈ܝ، ܥܐܕܐ ܕܦܢܛܩܘܣܛܐ ܚܕ ܥܐܕܐ ܓܢܒܪܐ ܝܠܗ، ܐܝܟ ܥܐܕܐ ܕܡܘܠܕܐ ܕܡܫܝܚܐ. ܥܐܕܐ ܕܡܘܠܕܐ ܕܡܫܝܚܐ ܓܘ ܒܝܬ ܠܚܡ ܝܗܘܐ ܐܠܗܐ ܒܚܝܐ ܥܡܢ. ܥܐܕܐ ܕܩܝܡܬܐ ܝܗܘܐ ܐܠܗܐ ܡܝܬ ܠܗ ܒܘܬ ܚܛܪܢ. ܥܐܕܐ ܕܦܢܛܩܘܣܛܐ ܝܗܘܐ ܐܠܗܐ ܒܚܝܐ ܓܘܢ. So ܐܗܐ ܝܘܡܐ ܓܢܒܪܐ ܝܠܗ، ܘܓܪܓ ܙܝܚܚ ܒܝܗ، ܘܐܢܐ ܡܢܕܝܢ̈ܐ ܝܕܥܚ ܠܗܘܢ ܡܘ ܗܘܐ ܠܗ ܓܘ ܥܐܕܐ ܕܦܢܛܩܘܣܛܐ، ܩܕ ܗܡܫܐ ܗܘܚ ܟܠܘܫܐ ܘܚܠܘܢܐ ܪܘܚܢܐܝܬ، ܩܕ ܝܕܥܚ ܡܓܕ ܒܥܝܚ ܩܐ ܡܫܝܚܐ ܘܒܥܝܚ ܚܠܢܚ ܠܗ ܥܕܬܗ، ܘܐܗܐ ܦܓܪܐ ܕܡܫܝܚܐ ܡܓܕ ܚܠܢ ܘܙܝܕ ܓܘ ܕܐܗܐ ܒܪܝܬܐ. ܗܘܝܬܘܢ ܒܣܝܡܐ ܩܐ ܡܫܡܥܬܘܟܘܢ ܐܕܝܐ ܡܘܚܒ̈ܝ. ܚܘܒܐ ܕܐܠܗܐ ܒܒܐ ܘܫܦܩܬ ܕܒܪܘܢܐ ܡܪܢ ܝܫܘܥ ܡܫܝܚܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ، ܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܡܪܘܟܘܢ ܝܘܚ، ܦܘܫܘܢ ܒܫܝܢܐ. ܡܪܝ ܐܕܝ ܘܡܪܝ ܬܠܡܝ̈ܕܐ ܘܫܠܝܚ̈ܐ، ܓܘ ܟܪܡܐ ܕܡܪܝܡ ܫܘܪܝܐ ܦܠܝܚܐ، ܚܘܕܪܐ ܘܨܠܘܬܐ ܡܒܘܣܡܢܗ ܡܫܝܚܐ، ܝܘܬܪܢܐ ܕܪܘܚܐ ܚܝܘܬܐ ܕܒܝܚܐ. ܙܒܢ̈ܐ ܥܬܝܩ̈ܐ ܬܘܗܬܐ، ܙܪܝܥܬܐ ܝܠܗ ܗܝܒܝ ܒܟܠܗ ܐܘܪ̈ܚܬܐ. ܥܕܬܐ ܕܡܕܢܚܐ ܝܡܐ ܕܥܕܬ̈ܐ، ܦܪܝܣܐ ܝܢܐ ܒܒܐ ܒܐܪܒܥܐ ܦܢܝ̈ܬܐ. ܥܕܬܐ ܕܡܕܢܚܐ ܝܡܐ ܕܥܕܬ̈ܐ، ܦܪܝܣܐ ܝܢܐ ܒܒܐ ܒܐܪܒܥܐ ܦܢܝ̈ܬܐ. ܥܕܬܢ ܡܕܪܫܬܐ ܕܐܘܡܬܐ ܘܠܫܢܐ، ܫܡܗ ܓܘ تاريخ ܓܒܝܠܐ ܒܢܣܝܢܐ، ܡܪܝܡ ܓܘ ܒܝܘܠܐ ܟܠ ܙܒܢܐ ܘܥܕܢܐ، ܠܟܐܦܐ ܕܩܘܪܢܝܬܐ ܕܚܘܒܐ ܘܦܘܠܚܢܐ، ܝܘܠܦܢܐ ܛܒܐ ܡܛܝܐ ܠܡܪܕܘܬܐ، ܫܩܝܠܐ ܦܘܪܩܢܐ ܒܡܥܡܘܕܝܬܐ، ܝܘܒܠܐ ܡܠܝܐ ܒܗܝܒܝ ܕܚܝܘܬܐ، ܒܢܘܢ̈ܐ ܘܒܢܬ̈ܐ ܘܪ̈ܕܐ ܕܥܕܬܐ. ܚܕ ܝܡܐ ܣܒܬܐ ܥܒܝܪܬܐ ܒܬܫܥܝܬܐ، ܓܘ ܟܠ ܚܕ ܠܒܐ ܚܘܒܐ ܝܠܗ ܙܪܝܥܬܐ. ܥܕܬܐ ܕܡܕܢܚܐ ܐܪܥܐ ܕܡܪܕܘܬܐ، ܛܥܘܢܝܬܗ ܠܚܝ̈ܐ ܒܫܪܝܪܘܬܐ. ܐܘ ܢܘܪܐ ܕܐܕܝܘܡ ܠܒܝܚ ܠܗ ܒܡܕܢܚܐ، ܠܐ ܡܨܐ ܕܦܢܐ ܠܥܕܬܐ ܕܡܕܢܚܐ. ܐܦܢ ܬܠܝܚܐ ܝܠܗ ܒܢܝܢܐ ܕܟܐܦ̈ܐ، ܨܠܝܒܢ ܓܢܒܪܐ ܡܝܠܬܐ ܝܠܗ ܣܝܦܐ. ܐܓܪܬܐ ܕܒܝܚܬܐ ܩܐ ܒܪܢܫܘܬܐ، ܡܫܝܚܬܐ ܒܫܡܐ ܕܒܪܘܢܐ ܕܐܢܫܘܬܐ. ܐܓܪܬܐ ܕܒܝܚܬܐ ܩܐ ܒܪܢܫܘܬܐ، ܒܪܢܫܘܬܐ. ܐܠܗܐ، ܐܠܗܐ، ܐܠܗܐ ܢܛܪܝܬܝ، ܢܛܪܝܬܝ، ܢܛܪܢܬܝ، ܩܐ ܚܘܝܕܐ ܬܝܝܘܬܝ. ܚܝܐ ܐܬܘܪ، ܚܝܐ ܐܬܘܪ، ܚܝܐ ܫܡܫܐ ܕܡܪܕܘܬܝ، ܚܝܐ ܥܕܬܝ، ܚܝܐ ܐܘܡܬܝ، ܩܐ ܐܝܩܪܐ ܕܐܝܬܘܬܝ. ܥܕܬܐ ܕܡܕܢܚܐ ܐܘܪܚܬܗ ܫܠܡܐ، ܕܒܡܛܝܐ ܙܪܥܐ ܠܐܬܪܐ ܕܫܠܡܐ.